ܕܪܣܐ ܕܚܕܒܫܒܐ ܕܥܒܪ ܡܒܩܢ ܠܘܟܘܢ ܟܡܐ ܚܒܪ̈ܢܐ، ܚܙܝܬܘܢ ܠܗ؟ ܡܪܡܝܬܘܢ ܩܠܘܟܘܢ، ܐܡܪܝܬܘܢ ܠܝ. ܐܘ ܡܐ ܚܒܪܐ ܝܠܗ ܗܘܐ؟ ܪܘܡܚܐ. ܡܡܕܝ؟ ܪܘܡܚܐ. ܘܘܐ؟ ܐܬܠܐ. ܡܡܕܝ؟ ܐܬܠܐ. ܘܐܘܐ؟ ܡܐܟܐ ܠܐܟܐ؟ ܡܡܕܝ؟ ܦܠܫܐ ܝܠܗ. ܦܠܫܐ ܝܠܗ. ܐܝ ܐܢܬܝ ܬܪܬ ܦܚܘܠܐ ܕܝܗ. ܗܕܐ ܕܐܟܝ ܝܬܘܢ ܒܐܡܪܐ، ܐܢܝ ܝܠܗ ܕܪܫܐ ܕܝܗ ܦܠܫܐ ܝܠܗ. ܘܐܟܐ ܐܘܐ؟ ܐܘܐ ܚܒܪܐ. ܠܐ. ܚܝܠܐ ܙܠܡܐ ܝܠܗ ܒܚܝܐ، ܡܐ ܒܩܪܝܐ؟ ܠܐ. ܪܘܡܚܐ. ܡܡܕܝ؟ ܘܐܘܐ، ܐܘܐ ܡܐ ܚܒܪܐ ܝܠܗ ܗܘܐ؟ ܐܘܐ ܡܐܟܐ ܠܐܟܐ. ܚܝܬ ܙܩܦܐ ܚܐ، ܪܝܫ ܪܒܨܐ ܪܘ، ܚܪܘ، ܦܐ ܙܩܦܐ ܐܠܦ ܦܐ. ܡܡܕܝ ܝܠܗ؟ ܘܐܘܐ ܡܝܡ ܪܒܨܐ ܠܦܐ ܡܘܦ، ܠܡܕ ܙܠܡܐ ܠܚܝܬ ܠܚ، ܡܘܦܠܚ، ܬܘ ܙܩܦܐ ܐܠܦ ܬܐ، ܡܘܦܠܚܬܐ. ܘܐܝܐ ܘܘ ܙܩܦܐ ܐܠܦ ܘܐ. ܡܡܕܝ؟ ܡܘܦܠܚܬܐ، ܡܡܕܝ؟ ܡܘܦܠܚܬܐ ܗܘܐ. ܘܐܘܐ ܡܐ ܚܒܪܐ ܝܠܗ ܐܘܐ، ܐܘܐ؟ ܡܡܕܝ؟ ܘܐܘܐ؟ ܕܠܬ ܙܩܦܐ ܠܘܘ ܕܘܪܐ، ܪܝܫ ܙܠܡܐ ܐܠܦ ܪܐ. ܕܘܪܐ. ܡܡܕܝ؟ ܕܘܪܐ. ܘܐܘܐ؟ ܐܘܐ ܡܐ ܚܒܪܐ ܝܠܗ؟ ܠܡܕ ܕܠܬ ܙܠܡܐ ܠܦܐ ܕܦ، ܢܘܢ ܙܩܦܐ ܐܠܦ ܢܐ. ܕܦܢܐ. ܡܡܕܝ؟ ܕܦܢܐ. ܠܐ، ܐܝܓܗ ܠܝܬ ܠܗ ܒܩܪܝܐ ܝܠܗ. ܚܕ ܚܒܪܐ ܐܚܪܢܐ ܡܒܩܢ ܠܗ ܘܚܙܐ ܦܝܬܘܢ ܡܡܕܝ ܝܠܗ. ܘܐܘܐ ܡܐ ܚܒܪܐ ܝܠܗ ܐܘܐ، ܐܘܐ؟ ܗܘܠ ܐܘܐ، ܗܘܠ، ܗܬܝ ܩܨ ܓܘܕܝܐ. ܡܡܕܝ ܝܠܗ؟ ܡܡܕܝ؟ ܡܡܕܝ ܝܠܗ؟ ܗܐ؟ ܡܡܕܝ؟ ܚܙܡ ܠܗ ܩܘܝܐ؟ ܠܐ، ܠܐ، ܐܘܐ، ܐܘܐ. ܩܘܦ ܦܠܚܐ ܩܐ، ܕܠܬ ܠܩܪܝܐ، ܡܝܡ ܙܩܦܐ ܡܐ، ܩܡܐ، ܝܘܕ ܙܠܡܐ ܐܠܦ ܝܐ. ܠܐ ܝܠܗ ܩܡܝܐ. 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 ܐܝܓܗ ܠܐ ܡܠ ܒܩܪܝܐ ܝܠܗ ܗܘܐ.